भौणी भौणी लो मो पूरा देह ठीक अच्छे तो हाँ बा हेले भौणी मो को लौटे देलो मो संतान को हाँ बा हेलो रे बाबा जानती था ना तो तुम्हारे के लिए कांदी बुने रे बाबा तो तुम्हारे कांदी बुने जानती ना मो अच्छी तो बड़ा बा हेले जानती ना माँ तो मालूम ना और वो हारी तो भलो पाइबे हाँ जेतु ना तुमरा करे बड़ा बिस्सी के तना हाँ तुम्हारा जीवन धना तुम्हारा निशान धना तुम्हारा निशान धना सपना करेरे निकटू है मिठी मुझसे तुम हट चले कभी बेटी हट चले कभी बेटी चल चल पारिका चल आखिर मुझी थी पहाड़े अतरे गया ए जीवन हेलो ए बाबा तू जो बारू कांदी बुनी तू मोरा जीवन धना तू मोरा मीठा सपना तू मोरा मीठा सपना हेलो ए पापा जानती ना हजी कले कदी देती भाजी कले करी देती चल चल परिका चल आखिर मुझी तोहरिया घरे घोड़ा ए जीवन हेलो पापा तू मोरा जीवन धना तू मोरा मीठा सपना तू मोरा मीठा सपना सतरे भौणी जानिछु भौणी जानिछु आम पुଅକୁ ଦେଖିଲା सतरे ମୋ ଗୋଡ଼ ଆଉଲା ତଳର ଲାଗୁନି ଭଉଣୀ ତଳର ଲାଗୁନି ହଁ ଭଉଣୀ ହଁ
ଅପା ହଁ ଆଜି ତ ଆମ ରାସ୍ତାରେ ଆନନ୍ଦର ଲହରୀ ଖେଳି ଯାଇଛି। ହଁ ଲୋ ଭଉଣୀ ଆମ ଘରେ ଯେତେବେଳେ ଏଇ ନବଜାତ ଶିଶୁପୁତ୍ର ହୋଇଅଛି। ହଁ ଭଉଣୀ ହଁ ଜାଣିଛୁ ଭଉଣୀ ଆଜି ନା ହେ ଦୁନିଆ ଆମ ଏ ରାଜ୍ୟ ହସି ଉଠିବ ଲୋ ଭଉଣୀ ଆଜି ଏ ରାଜ୍ୟ ଆମେ ହସି ଉଠିବ ଅପା ହଁ ଶିଶୁପୁତ୍ରଟି ଜୋରରେ କ୍ରନ୍ଦନ କରୁଅଛି। ହଁ ମୁଁ କଣ ତାକୁ ନେଇ ରାଣୀ ହସ୍ତପୁରକୁ ଚାଲିଯିବି। ଏ ବାବା ଏ ମଥାନାଟା ପରା ମୋ ସୁନାଟା ପରା ଆଉ କାନ୍ଦିଲେ ଆଉ ଜମାରୁ କାନ୍ଦିନି ଏ ବା ଜାଣିଛୁ ନା ତୁ ଜମାରୁ କାନ୍ଦିବୁନି ଲୋ ଥାନା ତୁ ଜମାରୁ କାନ୍ଦିବୁନି ହେଲେ ଭଉଣୀ ତାକୁ ଭୋକ ହଉଥିବ ଯାଇକି ତାକୁ ସ୍ତନପାନ କର ହଁ ଅପା ଯା ଭଉଣୀ ଯା ହେଲେ ମୋ ଭାଇକୁ ତାକୁ ଖବର ଦେଇଥିଲି ହେଲେ ଖୁସି ସାରା ସମୟରେ ମୋ ଭାଇ କେମିତି ଆସିଲାନି ଯାଏ ମୋ ଭାଇକୁ ମୁଁ ଅପେକ୍ଷା କରେ ଏ ଭାଇ अरे माँ ଓ ବାବା ତମକୁ ଭୁଲି ଯାଇଥିଲି ମୋ ଭାଇ ଆସିଥିବ ବୋଲିକି ହେଲେ ବାବା ତମେ ଆସିଲ अरे माँ मु आसिगली ଓ ବାବା ହେଲେ ଜାଣିଛ ବାପା कौन कहलु के माँ ତମେ ଆସିବା ସମୟରେ କିଛି ଅସୁବିଧା ହେଇନି ତ ବାପା से कथा कौन आलो माँ किसी असुविधा मते है ହେଲେ ବାବା ଜାଣିଛ कौन कहू ଆଜି ପରା ଆମର ଏକୋଇଶିଆ ହେଲେ ଜାଣିଛ ବାବା ତମ ପାଇଁ ନା ତମ ପାଇଁ ଆଜି ମୁଁ ମିଠା ରଖିଛି କାହିଁକି ନା ତମକୁ ମୁଁ ନିଜ ହାତରେ ଖାଇବା ପାଇଁ ଆଜି ମୁଁ ନିଜେ ମିଠା ରଖିଛି ବାବା ना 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 मो से मिठा तो हाथ रु खाई भी मिलो माँ ବାବା मो कथाटा जदि मानबू ताहले तो मिठाटा खाइबी ଏ ବାବା ଜାଣିଛ ବାପା ହଁ ରେ ତମ ମା। କଥା କ'ଣ ମୁଁ ରଖିନି ହେଲେ ବାପା ଆଜି ତ ଖୁସିର ଦିନ ଆନନ୍ଦର ଦିନ ତମେ ମୋ ହାତରେ ମିଠା ନ ଖାଇବ मिठा खाइबी अलबत मिठाटा खाइबी ବାପା हेले मो कथाटा टिके मन देकी सुन ବାପା ତମେ ରେ କ'ଣ ମା। କହିବ ଶୀଘ୍ର କୁହ ବାପା ଶୀଘ୍ର କୁହ अरे माँ तारावती ହଁ ବାପା ହଁ आज पूरा खुशी रो दिन रे ବାପା हेलो मालो ହଁ तू आउ केते दिन एमिति चाकरानी परी खटी बिलो माँ ବାପା अरे माँ ତମେ କ'ଣ କହୁଛ ବାପା ମୁଁ ବୁଝିପାରୁନି अरे माँ मो कथाटा टिके सुनी पका आग तापरे तू कहबो ବାପା अरे माँ କହ ବାପା କହ ତମେ କ'ଣ କହିବ କି ଶୀଘ୍ର କୁହ ସିଆଡ଼େ ନା ସିଆଡ଼େ ମୋ ଭଉଣୀ ତା ଛୁଆକୁ ସ୍ତନ୍ୟପାନ କରାଉଛନ୍ତି ମୁଁ ଶୀଘ୍ର ଯିବାକୁ ପଡ଼ିବ अरे माँ टिके रहो मो कहूची मन देकी सुनी पका मो कथा କହ ବାପା କହ तो वृद्ध बयसर बापा को चिन्हिचु ना माँ ହଁ ବାପା କହ ଜାଣିଛି ନା तू परा चिन्हिचु हेले माँ ହଁ मो कथाटा टिके मन देकी सुनी पकालो माँ ବାପा